သုင်ၶႃႈ မႂ်ႇသုင်ပီႈၼွင်ႉတင်းသဵင်ႈၶႃႈ။ ၶလိပ်ႉၼႆႉၵေႃႈ ၶႃႈတေမႃးလၢတ်ႈဢီႈသင်ၵေႃႈ မီးပီႈၼွင်ႉၶဝ်ဢီႈသင်ၵေႃႈ ၶဝ်မႃးထၢမ်ၼမ်ၼႃႇ ၼႂ်းတိၵ်ႉတွၵ်ႉ ဝႃႈ ပီႈၶႂ်ႈမီးၵူၼ်းတိတ်းတၢမ်းၼမ်ၼမ် တေႁိုဝ် ၶႂ်ႈမီးၵူၼ်းမႃးတူၺ်းဝီႇတီႇဢူဝ်ႇႁဝ်းၼမ်ၼမ် ၸိူင်ႉၼၼ်ၸိူင်ႉၼႆၼႆၶႃႈၼေႃႈ။ ဝီႇတီႇဢူဝ်ႇၼႆႉ ၶႃႈတေမႃးလၢတ်ႈပႅပ်ႇလဢဵတ်ႇဢိတ်းၼိုင်ႈၼႆၶႃႈၼေႃႈ။ ပေႃးဝႃႈၼႂ်းတိၵ်ႉတွၵ်ႉ မၼ်းလၢတ်ႈဢမ်ႇလႆႈႁိုင်ၼႆၶႃႈၼေႃႈ။ ဢူဝ်ႇၶေႇ မႃးလိူမ်ႈၵၼ်လႄႈၶႃႈ။ ၵူၼ်းတီႈမၼ်းလဵၼ်ႈတိၵ်ႉတွၵ်ႉဢႃႉ မၼ်းတေမီးယူႇသွင်ပရၽဵတ်ႈ။ ၵူၼ်းတီႈပိူၼ်ႈၼႃႈတႃလီလီ လေႃႇလေႃႇ ႁၢင်ႈလီလီ ႁုၼ်ႇလီလီၼႃႇ ဢၼ်ၼၼ်ႉပရၽဵတ်ႈထီႉၼိုင်ႈ ပိူၼ်ႈဢမ်ႇတွင်းႁႂ်ႈႁၢင်ႈၼမ်ၶႃႈ။ ပိူၼ်ႈမႃးယူႇၼႃႈၵွင်ႈ ပိူၼ်ႈယိမ်ႉၼႆႉ ၵူၼ်းတိတ်းတၢမ်းၽဵပ်ႇဢႃႉၶႃႈ ၵူၼ်းလေႃႇလေႃႇၼႃႇ။ လႄႈၵူၼ်းႁၢင်ႈလီလီ တီႈႁုၼ်ႇလီလီ တီႈဢၼ်ၼၼ်ႉယႂ်ႇယႂ်ႇဢိတ်းၼိုင်ႈ သႂ်ႇၶူဝ်းႁိတ်းႁိတ်း ၶျူဝ်းၼၼ်ႉဢိတ်းၼိုင်ႈၼႃႇ တဵၼ်ႈၵႂႃႇတဵၼ်ႈမႃး ယုၵ်ႉၵႂႃႇယုၵ်ႉမႃးဢိတ်းၼႃႇ ဢႃးလူဝ်း ၵူၼ်းတူၺ်းၽဵပ်ႇၶႃႈ။ လႄႈ ပရၽဵတ်ႈထီႉသွင် ပရၽဵတ်ႈထီႉသွင် ၵူၼ်းထမ်ႇမတႃႇ ထမ်ႇမတႃႇၸိူင်ႉႁဝ်းၼႆႉ ဢႃးလူဝ်း ၵဝ်တေႁဵတ်းသင်လူင်းၼႆမႃး ပူၼ်ႉၵေႃႈဢမ်ႇဢွၵ်ႇ ဢီႈသင်ၵေႃႈဢမ်ႇလႆႈ ယၢပ်ႇၼႃႇ ၵေႃႈၵၼ်ၼႃႇ မိူဝ်ႈၶႃႈလုၼ်ႈမႂ်ႇမႂ်ႇၵေႃႈမိူၼ်ၼၼ်ၼႃႇ။ တႄႇဝႃႈ ၼႆႉႁဝ်းပဵၼ်ပရၽဵတ်ႈထီႉသွင် ၵူၼ်းၼႃႈတႃဢမ်ႇလီၸိူင်ႉႁဝ်းၼႆႉၼႃႇ ၸိူင်ႉၶႃႈၼႆႉၸွမ်း မႂ်ႇမႂ်ႇၼႆႉတႄႉ ၵေႃႈႁဝ်းၵေႃႈတွင်ႈထၢမ်တူဝ်ၵဝ်ႇဝႃႈ ႁဝ်းလႆႈႁဵတ်းဝီႇတီႇဢူဝ်ႇမဵဝ်းလႂ်ၶႃႈ။ ၶေႃႈထီႉသွင်ၼႆႉ ႁဝ်းလူင်းမႃး ႁဝ်းထၢမ်တူဝ်ၵဝ်ႇဝႃႈ ႁဝ်းထၼတ်းၼႅဝ်းလႂ် တေမႅင်ႇတၢင်းႁူႉႁႃႉ တေၵႃႈႁႃႉ တေလဵၼ်ႈတလူၵ်းႁႃႉ ၶျွပ်ႈၸိူၵ်ႈလႄႇႁႃႉ ၸိူၵ်ႈလႄႇတီႈထမ်ႇမၸၢတ်ႈႁႃႉ ၼႆ ၸိူၵ်ႈလႄႇတီႈတၢင်ႇတၢင်ႇႁႃႉ ၼႆဝႃႈ ႁဝ်းၵေႃႈဢဝ်လူင်း ၸိူၵ်ႈႁွင်ႉၵႂၢမ်းႁႃႉ ၸိူၵ်ႈႁဵတ်းၶဝ်ႈႁဵတ်းၽၵ်းႁႃႉ ၼႆၶႃႈၼေႃႈ။ ထၢမ်တူဝ်ၵဝ်ႇႁဝ်းၼႆႉ လႄႈၵေႃႈဢဝ်လူင်း ႁဵတ်းလူင်း ပၼ်တႄႉၵေႃႈဢဝ်ၶဝ် လႄႈၵေႃႈ ဢီႈသင်ၵေႃႈ ႁဝ်းဢုပ်ႇၵၢင်ႇၼႃႇပီႈ ႁဝ်းဢမ်ႇႁဵတ်းၼႃႇ ႁဝ်းဢၢႆၼႃႇ မၼ်းၽႂ်မီးၽႂ်ၵဵင်ႇ မၼ်းတေၵိူတ်ႇၶႃႈ။ ႁဝ်းၵေႃႈတွင်ႈၽိုၵ်းၶႃႈ တွင်ႈၽိုၵ်းလၢတ်ႈ ၽိုၵ်းဢုပ်ႇ မႂ်ႇမႂ်ႇလဵၵ်ႉလဵၵ်ႉၵေႃႈ ဢမ်ႇမေႃၶႃႈလွၵ်ႇ ၵေႃႈၵိုၵ်းၵိုၵ်းၵၵ်းၵၵ်း ႁဝ်းၵေႃႈၽိုၵ်းဢုပ်ႇႁႂ်ႈပွတ်းပွတ်းၵႂႃႇ လႄႈၵေႃႈ ဢုပ်ႇၵႂႃႇတိၵ်းတိၵ်း ၵမ်းၵေႃႈတေၶျိၼ်းၵၼ်ၶႃႈ ၵမ်းၵေႃႈတေၵဵင်ႇၶိုၼ်ႈ ၵဵင်ႇၶိုၼ်ႈၼႆၶႃႈၼေႃႈ။ ဢေႃႈ ၽိုၵ်းဢဝ်ၼႆၶႃႈၼေႃႈ။ သၢမ်ၶႃႈ ႁဝ်းၽယႃးယၢမ်းလူင်းၶလိပ်ႉၶႃႈ လူင်းၶလိပ်ႉၵူႈဝၼ်းၼေႃႈ မႂ်ႇမႂ်ႇတီႈႁဝ်းလဵၼ်ႈၼႃႇ မၼ်းၸႂ်ႈ တွၼ်ႈတီႈၶျွင်ႈႁဝ်းယင်းဢမ်ႇတူဝ်ႈဢႃႉ ႁဝ်းၽယႃးယၢမ်းလူင်းၵူႈဝၼ်း ယၢင်ႇၼွႆႉ ၼိုင်ႈထိုင်သၢမ်ၶလိပ်ႉ ယၢင်ႇၼွႆႉၵေႃႈ ၵၢင်ၼႂ်ၶလိပ်ႉ ၵၢင်ဝၼ်းႁႂ်ႈၶလိပ်ႉ ၵၢင်ၶမ်ႈႁႂ်ႈၶလိပ်ႉ ၵၢင်ၶမ်ႈၼႆႉ သူၼ်ႇမၢၵ်ႈၼႆႉ မွၵ်ႈ 5 မူင်း မွၵ်ႈ 6 မူင်း 7 မူင်းႁႂ်ႈ 7 မူင်းပၢႆ ၸၢင်ႈၶလိပ်ႉၵေႃႈလီၶႃႈၼႃႇ ပေႃးဝႃႈၵူၼ်းတူၺ်းၼမ် ၵၢင်ၶမ်ႈၼႆႉၶႃႈၼေႃႈ။ ဢၼ်ၼႆႉၶႃႈ ၼႄႉၼမ်းမႅင်ႇ ၶေႃႈထီႉသၢမ်။ ၶေႃႈထီႉသီႇၶႃႈ တွၼ်ႈႁဝ်းထၢႆႇၼႃႇ ၽယႃးယၢမ်းထၢႆႇႁႂ်ႈမၼ်းႁူႉလွင်ႈဢိတ်းၼိုင်ႈ ထၢႆႇႁႂ်ႈမၼ်းၶျတ်းၶျတ်းၼႆၶႃႈၼေႃႈ ႁႂ်ႈပိူၼ်ႈႁၼ်ႁဝ်းၶျတ်းၶျတ်းဢိတ်းၼိုင်ႈ။ ဢမ်ႇၸႂ်ႈဝႃႈထၢႆႇယၢင်ႇၵေႃႈ လမ်ၵုမ်ႇငုမ်ႇ လမ်ၵုမ်ႇငုမ်ႇ ၵုမ်ႇငုမ်ႇၵႂႃႇ ၵုမ်ႇငုမ်ႇငႃႇ ဢီႈသင်ၵေႃႈဢမ်ႇႁူႉ။ ဢၼ်ၼႆႉၶေႃႈထီႉသီႇၶႃႈၼေႃႈ။ ၽယႃးယၢမ်းထၢႆႇမၼ်းၶျတ်းၶျတ်း ၵူၼ်းတူၺ်းႁူႉလွင်ႈၼႆၶႃႈၼေႃႈ ဝႃႈႁဝ်းၼမ်းသၼိူဝ်မႅင်ႇယၢင်ႇမၢင်ပိူၼ်ႈၼႃႇၶႃႈ။ ၶေႃႈထီႉႁႃႈၶႃႈ ပေႃးႁဝ်းႁဵတ်းဝီႇတီႇဢူဝ်ႇဢႃႉ မႂ်ႇမႂ်ႇဢႃႉ တွၼ်ႈတီႈၶျွင်ႈႁဝ်းပႆႇတူဝ်ႈဢႃႉ ႁဝ်းၽယႃးယၢမ်းႁဵတ်းၼႅဝ်းလႂ်ၵေႃႈ ႁဵတ်းၼႅဝ်းၼၼ်ႉၶႃႈၼႃႇ။ ၸဵမ်ႁဝ်းၵႃႈၵေႃႈႁဝ်းၵႃႈ ႁဝ်းမႅင်ႇတၢင်းႁူႉၵေႃႈႁဝ်းမႅင်ႇတၢင်းႁူႉ ၶိုဝ်းႁဵတ်းၼႅဝ်းၼၼ်ႉၵႂႃႇၵွၼ်ႇ လႄႈၵေႃႈမၼ်းၶျွင်ႈႁဝ်းတေတူဝ်ႈဝႆးၼႆၶႃႈဝႃႈ။ ပေႃးၶျွင်ႈႁဝ်းတူဝ်ႈ ႁဝ်းၵေႃႈမႃးပဵၼ်ၵေႃႈလႆႈၼႄႇ ႁဝ်းၵေႃႈမႃးလဵၼ်ႈတလူၵ်ႉၵေႃႈလႆႈ ႁဝ်းၵေႃႈမႃးလႄႇၵေႃႈလႆႈ။ ပေႃးဝႃႈၶျွင်ႈႁဝ်းမၼ်း မီးၵူၼ်းတူၺ်းၼမ်ၶိုၼ်ႈၼေႃႈ ၼႆၶႃႈၼေႃႈ ႁဝ်းၵေႃႈပဵၼ်ၵေႃႈလႆႈၼႆ။ မၼ်းတူဝ်ႈဝႆးၼႆၶႃႈဝႃႈ။ ၶေႃႈထီႉႁႃႈၶႃႈၼႃႇ ၼႆၶႃႈ ၼႄႉၼမ်းမႅင်ႇ လႄႈ သုတ်းထၢႆႉၶႃႈ သမ်ရပ်ႉပီႈၼွင်ႉၶဝ် တီႈပိူၼ်ႈမႃးလဵၼ်ႈၵျေႃႇၵျေႃႇၼႃႇ ပိူၼ်ႈဢမ်ႇသီးရီးယႅတ်ႉ ပိူၼ်ႈမႃးတူၺ်းဢဝ်တၢင်းႁူႉႁေ ပိူၼ်ႈမႃးတူၺ်းဢဝ်တၢင်းၵျေႃႇႁေ ဢၼ်ၼၼ်ႉ ပိူၼ်ႈဢမ်ႇသီးရီးယႅတ်ႉၶႃႈ ပိူၼ်ႈမႃးလဵၼ်ႈၵျေႃႇၵျေႃႇ။ တႄႇမၢင်ၵေႃႉၼႆႉ ၶႃႈလႆႈဢၼ်ၵေႃႈ မႃးတိတ်းတၢမ်းၵေႃႈ ဢမ်ႇတိတ်းတၢမ်းၵပ်းဝႃႈ တိတ်းတၢမ်းၵူၼ်းလင်ၵေႃႈ ဢမ်ႇလႆႈယင်ၵပ်းဝႃႈ။ ဢဝ် ၵေႃႈၶုၼ်ဝူၼ်ႉဝႃႈ ၵူၼ်းတီႈၶဝ် ၵႂႃႇတႄႇၶဝ်တီႈလင်ၼၼ်ႉၼႃႇ ၶဝ်တွင်ႈၽၢၼ်ႇယၢင်မႃးၽွင်ႈ ၶဝ်တွင်ႈၵႂႃႇဝူၼ်ႉဝႃႈ ၶဝ်တေၼမ်းယၢင်ႇသၼိူဝ်မႅင်ႇၵူၼ်းတူၺ်း ႁႂ်ႈပိူၼ်ႈလႆႈၵျေႃႇ ႁႂ်ႈပိူၼ်ႈလႆႈတၢင်းႁူႉယင် ႁႂ်ႈပိူၼ်ႈလႆႈတၢင်းၵျေႃႇၸႂ်ၵျေႃႇသိူဝ်းယင်။ ဢဝ် ၶုၼ်ဝူၼ်ႉ ၶုၼ်ဝူၼ်ႉၶႂ်ႈဝႃႈ ပိူၼ်ႈတိတ်းတၢမ်းၶုၼ်ၼႃႇ ၶိုဝ်းမၼ်းၸိူင်ႉႁိုဝ်ဢႃႉ မၼ်းႁဵၼ်းၵႄႇတူဝ်ပႆၵေႃႈ ပေႃးၶုၼ်ထၢႆႇၶုၼ်ၼႄႇၸိုင် ၶုၼ်ၵေႃႈတွင်ႈဝူၼ်ႉဝႃႈ ၶုၼ်တေမႅင်ႇဢီႈသင် တႃႇၵူၼ်းတူၺ်း ၵူၼ်းတူၺ်းတေလႆႈဢီႈသင် တႃႇဝီႇတီႇဢူဝ်ႇၶုၼ် မၼ်းလီၵႂႃႇလႃႇ။ ၶႃႈဝႃႈၼႃႇ ၵေႃႈပရမၢၼ်းၼႆႉၶႃႈ လႄႈ လႄႈ တီႈၶႃႈႁဵတ်းမႃးၶႃႈၼႃႇ။ လႄႈၵေႃႈ တီႈသုတ်းထၢႆႉၵေႃႈၶိုဝ်း ယႃႇၽယႃးယၢမ်းၽၢၵ်ႇၶျွင်ႈႁဝ်းမႅင်ႇၵူၼ်းဢိုၼ်ႇ ၽၢၵ်ႇမႅင်ႇၼႆၶႃႈၼေႃႈ။ လႅၵ်ႈလႅၵ်ႈၵေႃႈ ဢၢၼ်ႇၸႃႉတိတ်းမႃးတိတ်းတၢမ်းၼမ်လႄႈ ပေႃးဝႃႈပိူၼ်ႈလၢတ်ႈမႃးၼႆ မၼ်းမႃးတိတ်းတၢမ်းၵူၼ်းတီႈပိူၼ်ႈလၢတ်ႈမႃးမႅင်ႇ ပိူၼ်ႈလႆႈၸိူၵ်ႈတီႈတူဝ်လူင်ၶွင်ႁဝ်းဢႃႈ။ သမ်ႉဝႃႈပိူၼ်ႈတိတ်းတၢမ်း ပိူၼ်ႈလိူၵ်ႈတိတ်းတၢမ်းၵႂႃႇႁေယဝ်ႉဢေႃႈ။ ႁဝ်းၵေႃႈႁႃ ၽယႃးယၢမ်းႁႃတူဝ်ၵဝ်ႇႁႂ်ႈၺႃးၶႃႈ။ သူႈသူႈၵူႈၵေႃႉၶႃႈ။ မႂ်ႇမႂ်ႇမၼ်းၵေႃႈယၢပ်ႇဢႃႈၶႃႈ။ ဢူဝ်ႈ ၶႃႈလဵၼ်ႈၵေႃႈမႃးၵိူပ်ႇပီယဝ်ႉ ပေႃးဝႃႈၶႃႈလဵၼ်ႈတင်ႈတႄႇမိူဝ်ႈၶူဝ်ႇဝိတ်ႉမႃး လိူၼ်မီးၼႃးတီႈလႅဝ်ႉၼေႃႈ။ မွင်ၼႃႈၶႃႈ လဢဵတ်ႇဢိတ်းၼိုင်ႈၼႆၶႃႈၼေႃႈ။ ၸူမ်းၵူႈၵေႃႉၵူႈၵူၼ်းၶႃႈ။